ནེ་མི་མགོ་ཏེ་ནེ་རློན་པ་དང་སྐམ་པོ་50འི་དོ་ཤལ་མོལ་ཏེ། ཏེ་ནེ་དབུ་བ་ཏེ་ནེ་ང་ཏང་ཐོད་པ་སྐམ་པོ་ལྔའི་དབུ་རྒྱན་ཡོད་ཀྱག། འོ་ད་ཏེ་ནེ་ང་ཏང་རྡོ་རྗེ་ར་བའི་མེ་ཡོད་ཀྱག་ལེ། རྡོ་རྗེ་ར་བའི་མ་ནེ་ཏེ་ནེ་ང་ཏང་དབུ་སྐྲ་གུན་དམར་པོ་དང་སེར་པོ་གྱེན་དུ་འགྲེང་བ་མོལ་ཏེ། ཏེ་ནེ་ང་ཏང་ད་ཏེ་ནེ་ད་ཏེ་ཀ་ནེ་ང་ཏང་ད་ཞབས་པའི་ཡོག་ག་ཏེ་ནེ་ང་ཏང་པ་ཏེ་ནེ་མིའི་ཏེ་ནེ་ང་ཏང་ད་རོ་ཙོགས་ན་ན་མཛད་དེ་ཡོད་ཀྱག། འོ་ད་ཏེ་ཚང་མ་ང་ཏང་ཨི་ཟུག་ག་དང་པོ་ང་ཏང་མ་ནེ་ཏེ་ནེ་རིག་པ་མ་སྦྱང་མཁན་ཅིག། ཏེ་ནེ་ང་ཏང་ད་ཧ་མ་གོ་མཁན་ཅིག་གཟིགས་ན་མ་མི་འདྲ་ཞིག་གཟིགས་ཉན་ཅིག་ཡོད་ཀྱག་པ། ཨིན་ནའང་ཏེ་ཚང་མ་ཅི་ཨིན་ཀྱག་ཟེར་ན་འོ་ད་ང་ཏིའི་ནང་ལོགས་ཀ་ཡོད་མཁན་ནི་ཉོན་མོངས་པ་ཧ་ལ་ལེ། འདོད་ཆགས། ཞེ་སྡང་། གཏི་མུག། ང་རྒྱལ། ཁོང་ཁྲོ། ཞུན་ཅིག་ནང་ཡོད་ཀྱག་ལེ། ད་ཏེ་ཚང་མ་ཏེ་ནེ་ང་ཏང་ཏེ་མ་ཚད་ཏེ་ནེ་ཡོག་ག་ང་ཏང་མིའི་ཏེ་ནེ་ང་ཏང་རོ་ཙོགས་ན་ན་མཛད་དེ་ཡོད་ཀྱག་པ། འོ་ཏེ་ཚང་མ་ཅི་ཨིན་ཀྱག་ཟེར་ན་ཏེ་ནེ་བདེན་པའི་ང་ཏིའི་ནང་ལོགས་ཀྱི་ཉོན་མོངས་པ་ཧ་ལ་ལེ། ཉོན་མོངས་པ་ཚང་མ་ཏེ་ནེ་ང་ཏང་གཟུགས་ལ་ང་ཏང་བཀོད་ཉན་ཅེས་མེད་ཀྱག་ལེ། ང་ཏང་གཟུགས་ཙོགས་ཤིག་ཡ་ང་ཏང་ཕིང་ཉན་ཅེས་མ་ནེ་མེད་ཀྱག། ཅི་ཞུ་ན་ཀ་ཏོ་ཏེ་ནེ་ཉོན་མོངས་ཞུ་མཁན་པོ་ཏེ་ནེ་ང་ཏང་ད་ཀའོ་ང་ཏང་ལག་པ་རྩེ་མི་ཉན་ཅེས། ཀའོ་ང་ཏང་དངོས་སུ་སྟན་མི་ཉན་ཅེས་སོགས་པ་གཏི་མུག་པོ་སྟན་ཉན་ན་མེད་ཀྱག། འདོད་ཆགས་སྟན་ཉན་ན་མེད་ཀྱག། ང་ཏང་དངོས་སུ་སྟོན་ཟེར་ན་གཟུགས་པོ་རགས་པ་གྲོབ་གྲོབ་རིག་སྟོན་ན་སྟན་ན་མཛད་ཟེར་ན་འོ་ད་ཏེ་གུན་ཏེ་ནེ་ང་ཏང་དག་ས་སེམས་ཅན་གུན་ནི་ཀ་འོ་ཏེ་སེམས་ཅན་ཚང་མའི་ནང་སུ་པ་འདོད་ཆགས་ཆེན་པོ་ཀ་སེམས་ཅན་པོ་ཡོད་ཀྱག། ཞེ་སྡང་ཆེན་པོ་ཀ་སེམས་ཅན་པོ་ཡོད་ཀྱག། ཏེ་ནེ་ང་རྒྱལ་ཆེན་པོ་ཀ་སེམས་ཅན་པོ་ཡོད་ཀྱག། ཏེ་ནེ་གཏི་མུག་ཆེན་པོ་ཀ་སེམས་ཅན་པོ་ཡོད་ཀྱག། འོ་ཏེ་སེམས་ཅན་གུན་ཏེ་ནེ་ང་ཏང་ཏེ་ནེ་མཚོན་བྱེད་ལ་བཀོད་ད་མཛད་དེ་ཏེ་ཟུག་ག་བསྣམས་ཏེ་ཨིན་ཞུ་བ་ནོག་ལེ། ད་ཞུ་ཅེས་དོན་དག་པོ་འོ་ཏེ་ང་ཏང་དུར་ཁྲོད་ཀྱི་ཆས་བརྒྱད་ཞུ་མཁན་པོའི་ནང་གོ་མ་ཏེ་ནེ་ང་ཏང་སྐུ་གཟུགས་ལ་ཏེ་ནེ་ང་ཏང་བསྣམས་ས་མཛད་ཅེས་སི་ཏེ་ནེ་ཀོ་བའི་གོས་གསུམ་ཟེར་ནོག། ཀོ་བ་ཟེར་ན་ལེ་དར་ཨིན་ནོག་པ། ད་པགས་པའི་གོས་གསུམ་བསྣམས་ས་མཛད་ཡོད་ཀྱག། འོ་ཏེ་པགས་པའི་གོས་གསུམ་པོ་ནི་ཏེ་ནེ་ང་ཏང་ཅི་ནོག་ཟེར་ན་ད་ཏེ་ནེ་གོ་མ་གོ་མ་ང་ཏང་གླང་པོ་ཆེའི་པགས་པ་འདུག་ག་ལེ། འོ་ཏེ་ང་ཏང་གླང་པོ་ཆེའི་པགས་པ་བོ་ཅི་ཡོད་ཀྱག་ཟེར་ན་ཏེ་ནེ་ཏེ་བོའི་དོན་དག་པོ་ང་ཏང་ཉོན་མོངས་པ་པ་ཁོ་རང་ངི་འདི་ཟུག་ག་རྩ་བ་ནེ་མ་ནེ་བཅད་དེ་ང་ཏང་བཟོ་ན་ཀ་ཏོ་པ་འདུལ་བཅུག་ག་མཛད་དེ་མེད་མཁན་མཛད་དེ་ཧ་ལ་ལེ། ཏེ་ནེ་དག་ས་ང་ཏང་ད་པ་གླང་པོ་ཆེ་སྟོབས་ཆེན་མོ་ཡོང་ང་ནོག་པ་ལེ། སྟོབས་ཅན་ཡོད་པ་སང་འོ་ཏེ་སྟོབས་པེ་བཞག་སྟེ་པ་ཏེ་ནེ་ང་ཏང་ཏེ་སྟོབས་པེ་བཞག་སྟེ་ཉོན་མོངས་པ་ཚེ་སྟོར་བཅོས་བཏང་ཅེས་སི་ཏེ་ནེ་མཚོན་བྱེད་འདི་ཨིན་མོལ་ལ་ནོག་པ། ཉོན་མོངས་པ་ཧ་ལ་ལེ། གླང་ཆེན་གྱི་ཀོ་བ་བོ་ཅི་ཨིན་ཀྱག་ཟེར་ན་ཏེ་ནེ་ང་ཏང་ནང་ཁུག་ག་ཡོད་མཁན་ནི་ཉོན་མོངས་པ་ཧ་ལ་ལེ། ཏེ་ནེ་གཏི་མུག། འོ་ཏེ་ཉོན་མོངས་པ་ཏེ་ནེ་པ་རྩ་བ་ནེ་མེད་མཁན་མཛད་མཁན་ནི་རྟགས་ལ་ཏེ་ནེ་ཁོང་རང་ཏེ་ནེ་ད་བུདྡྷ་ཧེ་རུ་ཀ་ཏེ་ནེ་ཉོན་མོངས་པ་ཞུ་མཁན་པོ་པ་ཁོ་རང་ནེ་རྩ་བ་ནེ་མེད་དེ་ཏེ་ནེ་ཉོན་མོངས་པ་བཅད་ད་མཛད་དེ་ཏེ་ནེ་ཆོས་དབྱིངས་ཡེ་ཤེས་འཁྲུངས་མཁན་པོའི་ཕིའ་འོ་ཟུག་ག་ཏེ་ནེ་ང་ཏང་ལྟོས་ཞུ་ནོག། ཏེ་དག་ས་ང་ཏང་གླང་ཆེན་ཁྲི་སྟེང་ཧ་ལ་ལེ། གླང་པོ་ཆེ་ཁྲི་སྟེང་པོ་ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན་ཏེ་ནེ་གཏི་མུག་པོ་ཏེ་ནེ་པ་ཁོ་རང་མ་སྤང་དག་མོལ་ཏེ་དག་མཁན་ནི་མཚོན་བྱེད་ལ་ཏེ་ནེ་འོ་ཏེ་གླང་ཆེན་གྱི་ཀོ་བ་བསྣམས་ཏེ་ཨིན་མོལ་ལ་ནོག། ཏེ་ན་ཙོགས་ལ་ཏེ་ནེ་མིའི་པགས་པའི་ཏེ་ནེ་ང་ཏང་ཅི་ཨིན་ཀྱག་ཟེར་ན་འོ་ད་འདོད་ཆགས་ཆེན་མོ་ལེ་ཧ་ལ། མིའི་འདོད་ཆགས་ནོག་པ་ལེ། ཏེ་ནེ་འདོད་ཆགས་པ་རྩ་བ་ནེ་བཅད་ད་མཛད་དེ་ཏེ་ནེ་ང་ཏང་འདོད་ཆགས་མེད་མཁན་མཛད་དེ་ཏེ་ནེ་ཏེ་བོའི་ཏེ་ནེ་ཁ་བདེ་ཡ་ཏེ་ནེ་ཁོང་ནེ་ན་པ་བྱམས་དང་སྙིང་རྗེ་ཏེ་ནང་ནང་ཏེ་ནེ་སྙིང་རྗེ་ཆེན་པོ་ཧ་ལ་ལེ། སྙིང་རྗེ་ཆེན་པོ་འཁྲུངས་མཁན་ནི་མཚོན་བྱེད་ལ་འོ་ད་ཏེ་ནེ་མིའི་པགས་པའི་ཏེ་ནེ་སྟོད་གཡོགས་ཟེར་ཏེ་ད་སྟག་པོ་ནི་མིའི་པགས་པ་བསྣམས་ས་མཛད་དོད་ཀྱག། འོ་ད་ཏེ་ནེ་ཀ་ནེ་ཏེ་ནེ་སྨད་ལ་ཏེ་ནེ་ང་ཏང་ད་ཅི་ཡོད་ཀྱག་ཟེར་ན་ཏེ་ནེ་དག་ས་ང་ཏང་སྟག་གི་པགས་པའི་ཏེ་ནེ་ང་ཏང་ཤམ་ཐབས་ཙོགས་ཤིག་མཛད་དོད་ཀྱག། ཏེ་ནེ་སྟག་གི་པགས་པའི་ཤམ་ཐབས་པོ་ནི་ཏེ་ནེ་ཏེ་བོའི་ཏེ་ནེ་མཚོན་བྱེད་པོ་ཅི་ཨིན་ཀྱག་ཟེར་ན་འོ་ད་ང་ཏང་པ་ད་དག་ས་ང་ཏང་ཅི་ག་ཞུ་བ་ནོག། ད་ང་ལ་ཞེ་སྡང་ཧ་ལ་ལེ། ཞེ་སྡང་ཧ་ལ་ལེ། ཞེ་སྡང་ཞུ་ནང་ཡ་ང་ཏང་ཉོན་མོངས་པ་ཞེ་སྡང་དང་ཏེ་ནེ་ཁོང་ཁྲོ་ཧ་ལ། ཞེ་སྡང་དང་ཁོང་ཁྲོ་པ་རྩ་བ་ནེ་བཅད་མཁན་ནི་ཕིའ་ཏེ་ནེ་ང་ཏང་དག་ས་འོ་ཏེ་ ཅི་ནོག་ཞུ་ན་དེ་བོའི་དོན་དག་ག་དེ་ནེ་ང་ཏང་བྱམས་པ་ཧ་ལ་ལེ་བྱམས་པ་ཆེན་པོ་བྱམས་པ་ཆེན་པོ་འཁྲུངས་ཁན་ནི་རྟགས་ལ་དེ་ནེ་ང་ཏང་ཅི་ཟེར་ན་འོ་དེ་དག་ས་ཅི་ཞུ་ད་སྟག་གི་པགས་པའི་ཤམ་ཐབས་དེ་ཡོད་ཞུ་བ་ནོག་ད་ལེ། སྐྱོད་ཚ་ལེ། དེ་ནེ་དག་ས་ང་ཏང་གླང་པོ་ཆེ་པགས་པའི་ཅི་ནོག་ཟེར་ན་གཏི་མུག་རྩ་བ་ནེ་གཏི་མུག་རྣམ་དག་ཞུ་དེ་ནེ་གཏི་མུག་པ་རྣམ་པར་དག་པའི་མཚོན་བྱེད། དེ་ནེ་མིའི་པགས་པ་ནི་དེ་ནེ་ང་ཏང་བདེན་པའི་ད་པ་འདོད་ཆགས་པ་རྣམ་པར་དག་པའི་མཚོན་བྱེད། དེ་ནེ་དག་ས་ང་ཏང་སྟག་གི་པགས་པ་ནི་དེ་ནེ་ཞེ་སྡང་དང་དེ་ནེ་ང་ཏང་ཁོང་ཁྲོ་རྩ་བ་ནེ་དག་པའི་རྣམ་པར་དག་པའི་མཚོན་བྱེད་ལ་དེ་བོ་བསྣམས་ཏེ་ཨིན་ནོག་མོལ་ཁན་ནི་རྟགས་པོ་ནོག། ད་ང་ཏང་ཨི་ཟུག་གཟིགས་ན་ད་ཅི་རིགས་མ་ནེ་འཇའ་དུ་ཙོགས་ལ་མི་འདྲ་ཞིག་བསྣམས་ཏེ་འདུག་བསམ་ཁན་ཅིག་ཡོང་ཅེ་ནོག་པ། ད་མཁྱེན་དགོས་ད་མཁྱེན་ན་འོ་ཟུག་ཞིག་ཡོད་ཀྱག་ཞུ་ཡ་ནོག་ལེ། དེ་ན་ཙོགས་ལ་དེ་ནེ་ང་ཏང་དག་ས་ད་དག་པའི་རྒྱན་གཉིས་ཟེར་ཏེ་དེ་ནེ་ང་ཏང་ཅི་ཡོད་ཀྱག་ཟེར་ན་ད་དེ་བོའི་ནང་ང་འོ་དེ་རྒྱན་ཆ་གཉིས་ཀ་བོ་ཅི་ཨིན་ཀྱག་ཟེར་ན་གཅིག་གཅིག་ཡོད་ཀྱག་ལེ། ཐོད་པ་སྐམ་པོ་ལྔ་ཡི་དབུ་རྒྱན་ཡོད་ཀྱག་ལེ། ཐོད་པ་སྐམ་པོ་ལྔ་ཡི། དེ་ནེ་མིའི་དེ་ནེ་ང་ཏང་ཐོད་པ་རློན་པའི་དེ་ནེ་རློན་པ་50་ཡི་དོ་ཤལ་ཟེར་ཏེ་དེ་ཟུག་ག་ཡོད་ཀྱག། ད་འོ་དེ་ཐོད་པ་སྐམ་པོ་ལྔ་བོ་ཅི་ཨིན་ཀྱག། དེ་ནེ་ཐོད་པ་རློན་པ་ལྔ་འདུག་ག་ལེ། དབུ་བ་དེ་ནེ་ཐོད་པ་སྐམ་པོ་ལྔ་ཡི་དབུ་རྒྱན། དེ་ནེ་ཡོག་ནེ་དག་ས་སྟག་གི་པགས་པ་བའི་ཤམ་ཐབས་པའི་ཀ་ནེ་དེ་ནེ་ང་ཏང་མིའི་ཐོད་པ་རློན་པ་རློན་པ་རྐྱང་ཀ་ཕྲེང་ང་ཙོགས་ལ་བཏགས་མཛད་དེ་འདུག་ག་ལེ། འོ་དེ་བ་དེ་ནེ་ང་ཏང་དག་པའི་རྒྱན་གཉིས་ཞུ་ནོག་ལེ། ད་དག་པའི་རྒྱན་གཉིས་ཞུས་ཏེ། ད་འོ་དེ་ཚང་མ་དེ་ནེ་ང་ཏང་ཅི་ཀྱག་ཟེར་ན་ད་ཐོད་པ་རློན་པ་དང་སྐམ་པོ་ལྔ་ཡི་དོ་ཤལ་ཟེར་ཏེ་འོ་ཟུག་ད་55་ཡི་དོ་ཤལ་བོ་དེ་བ་ཞུ་ནོག་ད་ལེ། དེ་ནེ་དེ་དང་མཉམ་པོ་དེ་ནེ་ང་ཏང་ད་དབྱུག་པའི་རྫ་ཞུ་ཁན་ད་ནི་ཚལ་བུའི་དཔུང་རྒྱན་ཞུ་ཁན་དང་ད་དེ་ཙོགས་མ་མང་པོ་ཞིག་ཡོད་ཀྱག། ཨིན་ནའང་དེ་ན་ཙོགས་ལ་དེ་ནེ་ང་ཅ་ཐལ་ཆེན་གྱི་ཚོམ་བུ་མི་པགས་ཀྱི་གཡང་གཞི་ཚོ་ཐལ་ཆེན་གྱི་ཚོམ་བུ་ཞུ་ཁན་བོ་ཚང་མ་དེ་ནེ་ད་མ་ནེ་ཨི་ཀ་ཨིན་མཇལ་ལང་མི་རུག། དེ་ནེ་འོ་དེ་ཀ་བོ་ང་ཏང་ཤང་སྣ་ཁུང་མགོ་བརྐུ་བ་མཛད་དེ་དེ་ནེ་ང་ཏང་འགྲམ་པ་གུན་ནི་ཀ་ཁྲག་གི་ཐིག་ལེ་ཟེར་ཏེ་ཁྲག་གི་ཐིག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 ས་པ་བརྒྱབ་པ་མཛད་དེ་ཡོད་ཀྱག། ད་དེ་ཚང་མ་ལ་ཞུ་རྒྱུ་མ་མང་པོ་ཡོད་ཀྱག། ཡོད་པ་སང་འོ་ཨི་བོ་དེ་ནེ་རྡོ་རྗེ་ར་བའི་མེ་བོ་ཅི་ཨིན་ཀྱག་ཟེར་ན་རྡོ་རྗེ་ར་བའི་མེ་བོ་དེ་ནེ་ཉོན་མོངས་པ་བོ་པ་ཤེས་རབ་ཀྱིས་བཅད་ད་མཛད་དེ་ཀྱག་ལེ། དེ་ནེ་འོ་དེ་ཕི་ཡ་པ་ཉོན་མོངས་པ་བོ་པ་དེ་ད་ང་ཏང་ཟེར་ན་ཨི་འཛམ་བུ་གླིང་ཨིན་ནའང་ཚང་མའི་སང་ང་ཏང་ང་ད་པ་འཁོར་བའི་ནང་བདེན་པའི་འཁྱམས་བཅུག་ག་མཛད་ཁན་བོ་དེ་ནེ་ཉོན་མོངས་པ་ཨིན་ཀྱག། དེ་ཉོན་མོངས་པོ་དེ་ནེ་ཤེས་རབ་ཆེན་པོའི་མེ་དཔུང་ངི་པ་སྲེག་ག་མཛད་ཁན་ནི་དོན་དག་ག་དེ་ནེ་རྒྱབ་ནེ་དེ་ནེ་མེ་དཔུང་ངི་ནང་ང་ལེ་ཧ་ལ་མེ་དཔུང་ངི་ནང་བཞུགས་ཁན་ནི་དོན་དག་པོ་དེ་ཨིན་མོལ་ལ་ནོག། ད་ཞུ་ཅེས་དོན་དག་པོ་ད་དེ་ཚང་མ་དེ་ནེ་ང་ཏང་ཨི་ཟུག་ཨིན་ན་མེ་ཞིག་ཨིན་ན་བཞུགས་ཏེ་ང་ཏང་འཇིགས་ཞུ་བ་ཙོགས་ཤིག་གཟིགས་སེ་ཀྱག་པ་ཨིན་ནའང་དོན་དུ་དེ་ནེ་ཁོ་སངས་རྒྱས་དང་བྱང་ཆུབ་སེམས་དཔའ་དེ་ནེ་སངས་རྒྱས་ཁོ་རང་དངོས་སུ་སངས་རྒྱས་ཁོ་རང་ཨིན་ཁན་བི་བྱས་ཏེ་ང་ཏང་སེམས་ཅན་ཚང་མ་འཁོར་བའི་ནང་ནེ་འདྲེན་བཅུག་ག་མཛད་ཅེས་ཏེ་གང་ལ་གང་འདུལ་ལེ་དེ་ནེ་ཐབས་སྣ་མིན་སྣ་ཚོགས་དེ་ནེ་སྟན་ན་མཛད་ཁན་ནི་དེ་ནེ་ཅི་ག་ཨིན་ནོག་ད་ལེ། དེ་ན་ཙོགས་ལ་དེ་ནེ་ང་ཏང་ཕྱག་གུན་ལེ་ན་དེ་ནེ་ང་ཏང་སྦྲུལ་གྱི་ཞགས་པ་ལྔ་ཡོད་ཀྱག་ལེ། སྦྲུལ་དཀར་པོ་དམར་པོ་སེར་པོ་སྔོན་པོ་ལྗང་ཁུའི་དེ་ནེ་མགོ་མ་མགོ་མ་དེ་ནེ་ཁོང་ནེ་མགུལ་ལ་སྐེ་ཡ་ཧྲིལ་ལ་མཛད་དེ་ཡོད་ཀྱག། དེ་ནེ་སྦྲུལ་ལི་ཞགས་པ་ཕྱག་ག་སྐེ་ཧྲིལ་ལ་མཛད་དེ་ཡོད་ཀྱག། དེ་ནེ་སྦྲུལ་ལི་ཞགས་པ་ང་ཏང་པིག་མེ་ཁེ་ཏོག་ག་ཧྲིལ་ལ་མཛད་དེ་ཡོད་ཀྱག། དེ་ནེ་སྦྲུལ་ལི་ཞགས་པ་དེ་ནེ་ང་ཏང་ཕྱག་གི་རྐང་པའི་དེ་ནེ་ང་ཏང་ཆེ་རྟགས་མ་ཞུ་ན་དེ་ནེ་ང་ཏང་རྐང་པའི་དེ་ནེ་སློང་མོ་ཙོགས་སེ་ཀ་ནེ་དེ་ཀ་ཧྲིལ་ལ་མཛད་དེ་ཡོད་ཀྱག། དེ་ནེ་སྦྲུལ་ལི་ཞགས་པ་ཅིག་ཅིག་ཁེ་ཏོག་རྡོ་རྗེ་ཀ་ཧྲིལ་ལ་མཛད་དེ་ཡོད་ཀྱག། འོ་ཨི་ཚང་མ་དེ་ནེ་སྦྲུལ་ལྔ་ཡི་ཞགས་པ་ཟེར་ཁན་ཡོད་དེ་ནོག་ལེ། དེ་ནེ་ང་ཏང་འོ་དེ་སྦྲུལ་གུན་ནང་དེ་ནེ་དེ་ཀ་ང་ཏང་ཏིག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 ་ཅན་དེ་ཟུག་མ་མང་པོ་ཞིག་ཡོད་ཀྱག་ཞུ་ནོག། དེ་ན་ཙོགས་ལ་དེ་ནེ་ང་ཏང་དག་ས་ད་ཡེ་ཤེས་ཀྱི་མེ་དཔུང་བོ་འོ་དེ་བ་ཞུ་ནོག་དག་ས་ལེ། ཡེ་ཤེས་ཀྱི་མེ་དཔུང་དང་རྡོ་རྗེ་ཡི་དེ་ནེ་ང་ཏང་རྡོ་རྗེའི་གཤོག་པ་ཞུས་ཏེ་དེ་ནེ་ད་འོ་དེ་ཡེ་ཤེས་ཀྱི་མེ་དཔུང་བོ་ད་རིང་ངི་བཛྲ་ཝིང་ཅི་ག་ཞུ་ནོག་པ། Fire of Wisdom ཞུ་ནོག་པ། འོ་དེ་བོ་ཅི་ཞུ་ན་ཀ་ཏོ་འོ་ད་འོ་དེ་ཚང་མ་དེ་ནེ་དག་ས་ང་ཏང་ངི་ད་རིང་ང་ལ་ཞུས་ཁན་དང་དེ་ནེ་རྡོ་རྗེ་ར་བའི་གཤོག་པ་ཟེར་ཏེ་ཧ་ལ་ལེ་རྡོ་རྗེའི་གཤོག་པ་ཟེར་ཁན་བོ་དེ་ནེ་ང་ཏང་ཅི་ཟེར་ནོག་ཟེར་ན་རྡོ་རྗེའི་གཤོག་པ་ཟེར་ན་བཛྲ་ཝིང་ཞུས་ཏེ་ད་དེ་ནེ་འོ་དེ་ཚང་མ་ཅི་ག་བཅོས་པ་དེ་ནེ་ང་ཏང་ད་དཔལ་གྱི་ ཆ་བཅུ་འོ་ཡི་ཚང་མ་ཏེ་ནེ་དཔལ་གྱི་ཆ་བཅུ་ཞུ་ཁན་མང་ཏེ་ཟུག་ག་ཞུ་ཅེས་ཡོད་ཀྱག། ཏེ་ནེ་བྱུག་པའི་རྫས་གསུམ་ཟེར་ཏེ་བྱུག་ཟེར་ན་ང་ཏང་སྐུ་ཅེས་སི་རྫས་གསུམ་ཡོད་ཀྱག་ཟེར་ནོག་ལེ། ཏེ་ནེ་ཅི་ཡོད་ཀྱག་ཟེར་ན་དག་ས་ང་ཏང་རོ་ཐལ་ཞུ་ཅེས་མེད་ད་སྤུར་རི་ཐལ་བ་ཏེ་ནེ་ཐོད་པའི་ཀ་སྐུ་བ་མཛད་དེ་ཡོད་ཀྱག། ཏེ་ནེ་ཁྲག་གི་ཐིགས་པ་བོ་ཏེ་ནེ་ང་ཏང་འགྲམ་པ་དང་སྣ་ཁུང་གི་ཀ་ཡོད་ཀྱག་ཟེར་ནོག། ཏེ་ནེ་དག་ས་ང་ཏང་ཚིལ་ཡོད་ཀྱག་པ་ལེ་ཚིལ། ཚིལ་ད་མི་ཚིལ། མི་ཚིལ་ཙོགས་པོ་ཏེ་ནེ་ང་ཏང་ཨི་མ་ལེ་ཀ་མ་ལེ་གུན་ནི་ཀ་སྐུ་བ་མཛད་དེ་ཡོད་ཀྱག། ད་ཏེ་བོ་ཙོགས་པོ་ཚང་མ་ཏེ་ནེ་ཡང་ཏེ་ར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 ེ་བཤད་རྒྱུ་མ་མང་པོ་ཡོད་ཀྱག། གསུང་རྒྱུ་མ་མང་པོ་ཡོད་ཀྱག། སྐྱོད་པ་སང་ད་ཨི་བོ་ཏེ་ནེ་ཁྲོ་ཡི་ཏེ་ནེ་ལྷ་ཚོགས་ཚང་མ་ལ་ཡིན་ནའོ་ང་ཏང་ཚང་སྟེ་ཡོང་ང་ནོག། ཡོད་པ་སང་དག་ས་ང་ཏང་ཙམ་ཞིག་ཁྲོ་ཞལ་མཇལ་ན་ཏེ་ནེ་དོན་དུ་ཨི་ཁྲོ་ཞལ་ཚང་མའི་ནང་ང་ཨི་ཟུག་མ་མང་པོ་ཡོད་ཀྱག། ད་འོ་ཨི་ཚང་མ་ང་ཏང་མདོར་བསྡུས་ན་ཕྱག་ག་རལ་གྲིའི་རྣམ་ཤེས་པོ་འོ་ཏེ་ནེ་ཅི་ཡིན་ཀྱག་ཧ་ལ་ལེ། ཏེ་ནེ་དགྲ་སྟ་བོ་ཅི་ཡ་བསྣམས་ཏེ་ཡིན་ཀྱག། དགྲ་སྟ་ཟེར་ན་ང་ཏང་སྟ་རི་ཙོགས་པོ་ཅི་ཡ་ཡིན་ཀྱག། ཏེ་ནེ་ཨི་བོ་ཕྱོགས་ནེ་ཐོད་ཁྲག་ཅི་ཡ་བསྣམས་ཏེ་ཡོད་ཀྱག། ཏེ་ནེ་ཐོང་གཤོལ་ཅི་ཡ་ཡིན་ནོག་ཧ་ལ། ཏེ་ན་ཙོགས་ལ་ཏེ་ནེ་ང་ཏང་ཕྱག་ག་འཁོར་ལོ་དང་དྲིལ་བུ་བསྣམས་ཏེ་ཡོད་ཀྱག། ད་ཅི་ཅི་ཡིན་ཀྱག་ཞུ་ཁན་པོ་ཚང་མ་ཏེ་ནེ་ད་ཨི་བོའི་ནང་ང་རྡོབ་རྡོབ་ཙོགས་སུ་ཅིག་ཅིག་པོ་ཞུ་ན་ཏེ་ནེ་འཁོར་ལོ་དང་དྲིལ་བུ་རྣམ་ཤེས་པོ་ད་རེས་ང་ཏང་ནང་པ་ནང་མཛད་བསྣམས་ཏེ་མེད་ད་ལེ་འཁོར་ལོ། ཕྱག་ག་འཁོར་ལོ་འོ་ད་ཏེ་བོ་ཏེ་ནེ་ཁྲོ་ཡི་ཚོགས་ན་ཏེ་ན་འཁོར་ལོ་ཁོང་ནི་ཕྱག་མཚན་པོ་ཏེ་ན་འཁོར་ལོ་དང་དྲིལ་བུ་ཏེ་ཟུག་ག་ང་ཏང་ཡོད་དེ་ནོག། ད་ཏེ་འཁོར་ལོ་བོའང་ཅི་ཡིན་ཀྱག། ཏེ་ནེ་རལ་གྲི་བོའང་ཅི་ཡིན་ཀྱག། ཐོང་གཤོལ་བོའང་ཅི་ཡིན་ཀྱག། དགྲ་སྟ་བོའང་ཅི་ཡིན་ཀྱག། ད་ཏེ་ཚང་མ་ལ་རེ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 ་ང་ཏང་ཞུ་འདུག་ན་ནི་མ་ནེ་ཁོ་རང་ཞུ་ཉན་ཅེས་སང་མེད་དེ་ནོག། མ་ནེ་ཞུ་ན་ཚར་རྒྱུ་ཡང་མེད་དེ་ནོག། ད་ཞུ་ད་ཞུ་ཡིན་པ་ལེ། ཡིན་ན་ཡང་ཏེ་ཚང་མ་ཐུགས་བསམ་སལ་ཅེས་པོ་མ་དཀགས་པོ་སྐྱོད་ཅེས་ཡོད་ཀྱག། ཏེ་ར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 ེ་ཡ་ཏེ་ནེ་རལ་གྲི་ཁེ་ཏོ་ང་ཏང་མེ་ཡོད་ཀྱག། ཏེ་རལ་གྲི་མེ་ཅི་ཡིན་ཞུ་ཁན་དང་། ད་ཏེ་ཟུག་མ་མང་པོ་ཞིག་ཏེ་ནེ་ཡིན་ན་ཡོད་ཀྱག་ལེ། ཏེ་ནེ་ཡུམ་ཏེ་ནེ་ཡབ་ཏུ་ཞལ་སྦྱོར་དགོས་ཤེས་དོན་དག་པོ་ཅི་ཡིན་ཀྱག། ཏེ་ཚང་མ་ཡོད་ཀྱག། ཏེ་ནེ་གཡས་སུ་ཞལ་དཀར་ཡོད་དགོས་ཤེས། གཡོན་དུ་དམར་ཡོད་དགོས། དབུས་སུ་ཏེ་ནེ་ང་ཏང་སྨུག་པོ་ཡོད་དགོས་ཤེས་པོ་ཅི་ཡིན་ཀྱག། ཏེ་ནེ་ཡུམ་མེ་ཏེ་ནེ་ང་ཏང་སྐུ་མདོག་པོ་ཏེ་ནེ་དམར་མོ་ཙོགས་ཤིག་བཞུགས་ཏེ་ཡོད་ཀྱག། ཏེ་ནེ་ཏེ་བོ་ཅི་ཕི་ཡིན་དགོས་སོ། ད་ཏེ་ཚང་མ་ང་ཏང་ཡོད་དེ་ནོག། གསུང་རྒྱུ་མ་མང་པོ་ཡོད་དེ་ནོག། རེ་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 ཡོད་དེ་ཀྱག་པ། ད་ཏེ་བོ་ང་ཏང་ཨི་ཀ་ཞུས་ཏེ་མ་ནེ་ད་ང་ཏང་རྡོབ་རྡོབ་ཙོགས་པོ་ཁོ་རང་ཡིན་ན་བཟོ་མངོན་རྟོགས་ཙོགས་པོ་ད་ཁོ་རང་ཞག་ཀུན་ནེ་ཞག་ག་ཀ་ཀ་ལྷ་ཀུན་ཤར་རེད། ད་ཏེ་ནའོ་ཞིག་ཞུས་བཏང་ན་འགྲིག་སྟེ་ནོག་བསམ་མ་རག་ཧ་ལ་ལེ། ཏེ་ནེ་ཡིན་ན་ཡང་ང་ཏང་སྟིང་ནེ་ཁོ་རང་སྐུ་དང་སྐུའི་རྣམ་འགྱུར་དང་ཕྱག་མཚན་དང་ཏེ་ཚང་མའི་སྐོར་ལ་ང་ཏང་ཡང་ཁོ་རང་ཞུ་ནང་ཡོད་ཀ་ནོག་པ། ཡིན་ན་ཡང་ད་བདེན་པའི་ཏེ་ནེ་དག་ས་ང་ཏང་ཞི་བའི་ལོངས་སྤྱོད་རྫོགས་སྐུ་ཚང་མའི་ནང་ང་འབྱུང་ན་ཏེ་ནེ་ང་ཏང་ལྟོས་གསུང་ང་མཛད་དེ་ཡོད་ཀྱག། ཨིན་ནའང་བར་དོའི་གཏེར་གཞུང་ན་ལྟོས་མོལ་ལ་མཛད་དེ་ཡོད་ཀྱག། ཏེ་ནེ་དབང་ད་ནང་ལུང་ཞུ་ཅེས་ཏེ་ཟུག་ཙོགས་ཡོད་ཀྱག་པ། ཏེ་མེད་ན་ཡང་ཏེ་ནེ་བདེན་པའི་ང་ཏང་སེམས་བསྐྱེད་ཙོགས་པོ་ཏེ་ནེ་བྱང་ཆུབ་ཀྱི་སེམས་ཀྱི་རྩིས་ཟིན་མཁན་ཅིག་དང་པ་དད་པ་ཆེན་པོ་ཡོད་དགོས་སུ་མོལ་འདུག་ག་ལེ། ཧ་ལ་ལེ། དད་པ་ཆེན་པོ་ད་ཨིན་ནའང་མི་ཙམ་ཞིག་གི་ས་ན་མཛད་དེ་ནང་ཨི་ཕྱག་གཟིགས་ས་མཛད་དེ་ནང་ང་ཏང་ནམ་རྒྱུན་དུ་ཏེ་ནེ་ཨི་བོ་ང་ཏང་ལྟོས་མོལ་ཏེ་ནོག་ལེ། གསང་སྔགས་ཞུ་མཁན་པོ་ཏེ་ནེ་གསང་སྔགས་སྐྱོན་ཅན་མ་ཡིན་ཏེ་སྣོད་མེད་པ་ལ་གསང་མོལ་ཏེ་ལྟོས་མོལ་ལ་མཛད་དེ་ཡོད་ཀྱག་ལེ། ད་གསང་སྔགས་ཞུ་མཁན་པོ་སྐྱོན་གསང་སྔགས་ཡིན་ན་སྐྱོན་ཡོད་དེ་ང་ཏང་གསང་སྔགས་མཛད་དེ་མ་ནོག་མོལ་ཏེ། སྣོད་མེད་ན་མི་འདྲ་ཞིག་མཇལ་ལེད་ཀྱག་ལེ། རང་ཡིན་ན་ཏེ་སྣོད་པོ་མེད་ན་ཏེ་ཧ་གོ་ཅེས་སི་སྣོད་པོ་མེད་ན་ཏེ་ནེ་མ་ནེ་ད་ཅི་ཞིག་ཡིན་པའི་ཡིན་ནི་བསམ་མཁན་ཅིག་ང་ཏང་ཐུགས་ལ་དགོངས་སེད་ཀྱག་པ། ཏེ་བ་ཏེ་ཚོ་གསང་སྔགས་མཛད་དེ། ཡང་ཕྱོགས་གཅིག་ནེ་དག་ས་ཀུན་མཁྱེན་ཆེན་པོ་ཏེ་ནེ་ཀློང་ཆེན་རབ་འབྱམས་མི་ལྟོས་གསུང་ང་མཛད་དེ་ཡོད་དེ་ཡོག་པ། གསང་གསང་ཟེར་ཏེ་མི་ཡ་ཏེ་ནེ་ངོ་འཕྲོད་བཏང་སྟེ་མ་ནེ་ཏེ་ངོ་འཕྲོད་ད་མ་ནོག། མི་ཡ་ངོ་འཕྲོད་སལ་ཏེ་ཨིའུ་ཨིའུ་ཨིན་ནོག་ཧེ་ཨིའུ་ཨིའུ་ཨིན་ནོག་ཧེ་ཟེར་ཏེ་ཏེ་ནེ་ང་ཏང་མི་མ་ཤེས་མཁན་ཅིག་ཡིན་ནའང་ཏེ་བ་ངོ་འཕྲོད་ཚར་ན་ཏེ་ངོ་འཕྲོད་པའི་ཀ་ནེ་ཏེ་དད་པ་སྐྱེས་ཏེ་ཏེ་ནེ་ང་ཏང་ཏེ་ནེ་ད་ཅི་ཡོད་ཀྱག་ཟེར་ན་དད་པ་སྐྱེ་ཅིག་ན་ཏེ་ནེ་སངས་རྒྱས་ཀྱི་བསྟན་པ་འཇུག་སྟེ་གསང་སྔགས་རྡོ་རྗེ་ཐེག་པ་འཇུག་ཅེས་དང་མདོ་དང་སྔགས་ལ་འཇུག་ཅེས་ལ་ཏེ་ཟུག་ག་ཁྱད་པར་མང་པོ་ཡོད་ཀྱག། ཡིན་ན་ཡང་ཏེ་ནེ་ང་ཏང་དད་པ་དམ་ཚིག་ཧྲན་ཏེ་དགོས་སེད་མོལ་འདུག་བ་ལེ། དད་པ་མ་ཆེན་མོ་དགོས་ས་ནོག་མོལ་ཏེ་ནོག་ལེ། ང་ཏང་ཕི་ལོག་ནེ་ཨི་ཟུག་ཞིག་འདུག་ཧེ་བསམ་སྟེ་ཡུལ་ཅིན་བི་ནེ་བསམ་སྟེ་ང་ཏང་སྣང་མེད་མཛད་དགོས་ས་མེད་ཀྱག། དད་པ་ཧྲན་ཏེ་མཛད་དགོས་ཟེར། དད་པ་ཡོད་ན་ཏེ་ནེ་བདེན་པའི་ང་ཏང་ཀུ་ལེ་ཀུ་ལེ་ཡ་ཏེ་ནེ་ང་ཏང་ཤེས་རབ་པོ་ཡར་རྒྱས་ཆེན་ཆེན་ཆེན་ཨི་ཚང་མ་ང་ཏང་ངོ་རྟོགས་ཤེས་སེ་ཏེ་ནེ་ཚིར་ཁ་ཙོགས་མ་མང་པོ་ཞིག་ང་ཏང་ཡོང་ཅེས་ཡོད་ཀྱག། ཡིན་ན་ཡང་ཏེ་ནེ་བར་དོའི་ནང་ཐོ་རེ་ང་ཏང་ག་ཟུག་ཞིག་ཡིན་ནའང་ཨི་ལྷ་ཚང་མའི་ངོ་སྤྲོད་བཏང་དགོས་ས་རུང་ང་ཏང་བཏང་ང་ཅིག་ནང་ཏེ་ནེ་མི་སུ་ཡ་དད་པ་ཡོད་སུ་ཡ་དད་པ་མེད་ཟེར་མཁན་ང་ཏང་ཞུ་ཉོ་ཅེས། ད་བར་དོའི་ཐོས་གྲོལ་ལས་ཁོ་རང་ཅིག་ག་ཡོད་ཀྱག་ལེ། མི་གཅིག་གི་མདུན་ལ་མ་བཤད་གཉིས་སི་མདུན་ལ་པད་ ཚོགས་པ་མང་པོའི་མདུན་ལ་ཤོད། མ་ན་མི་ཁོ་རང་ཉན་ན་གསོན་པོའི་དུས་སུ་ཉོན། ཉན་ན་གསོན་པོའི་དུས་སུ་ས་ན་མཛད། གསོན་པོའི་དུས་སུ་མ་ན་མི་གཅིག་ཡང་མེན་པ་མ་ན་ང་ཏང་མི་ཚོགས་མང་པོའི་རྣ་བའི་ནང་ང་རྣམ་ཅོག་གི་ནང་ཚོར་དགོས་ས་ནོག་མོལ་ཏེ་བར་དོའི་ཁོ་རང་གཏེར་གཞུང་པོ་ཁོ་རའི་ནང་གསུང་ང་མཛད་དེ་ཡོད་ཀྱག། དེའོ་གསུང་ང་མཛད་ན་འོ་ད་དེ་ནི་ང་ཏང་ཡི་ཞི་བ་དང་ཁྲོ་ཚང་མ་ངོ་སྤྲོད་སལ་དགོས་པ། ང་ཏང་དེ་ཕྱག་དཔེ་མ་ནི་ཁ་རང་ཞལ་ནས་སིལ་ཡིན་སྐྱོད་དེ་ཀྱག་པ། སིལ་ཡིན་སྐྱོད་དེ་སང་ཙ་པིག་ཧ་གོ་ན་མ་ང་ཏང་ཕན་ཐོགས་ཆེན་མོ་ཡོད་ཀྱག་པ་ལེ། ཡིན་ན་སིལ་ཡིན་ཕེབས་ནང་ལོག་ནང་ཕན་ཐོགས་ཧ་གོ་ཤེས་ཡོད་ཀྱག་པ་ལེ། སྒྲ་དག་གསར་རྩོམ་ནང་མཉམ་པོ་ལོག་མོལ་ཏེ། དེ་ནས་གོ་མ་དཀོན་མཆོག་གསུམ་མ་སྐྱབས་སུ་སོང་སྟེ་སངས་རྒྱས་དཀོན་མཆོག་ཆོས་དཀོན་མཆོག་དགེ་འདུན་དཀོན་མཆོག་ག་སྐྱབས་སུ་སོང་སྟེ་དེ་ནས་བྱམས་དང་སྙིང་རྗེ་སྒོ་ནས་དེ་ནས་ང་ཏང་ད་བདེ་བ་དང་སྟོང་པ་ཟེར་ནོག། བདེ་སྟོང་དབྱེར་མེད་ཀྱི་སྒོ་ནས་དེ་ཚང་མ་ང་ཏང་ཧ་གོ་དགོས་སེད་ཀྱག་པ། དེ་དུས་ང་ཏང་དཀགས་པོ་ཡིན་ཀྱག་ཞུ་ཡ་ནོག། ཡིན་ན་ཡང་ང་ཏང་དད་པ་ཡོད་དགོས་ཤེས་མ་ཁག་ཅན་ཡིན་ཀྱག། དབང་ལུང་མ་ཐོབ་ན་ཡང་དད་པ་མ་ནི་དད་པའི་རྩེ་ཟིན་ཏེ་དེ་ནས་ང་ཏང་དག་ས་སངས་རྒྱས་ཀྱི་གྲོང་ཁྱེར་ལ་སངས་རྒྱས་ཀྱི་དེ་ནས་ཞིང་ཁམས་མ་དེ་ནས་ང་ཏང་ཁྲིད་ཉན་ཅེས་པོ་དད་པའི་རག་ལས་ཏེ་དད་པ་ཆེན་མོ་དགོས་སེད་ཀྱག། དེ་ནས་ཡི་དམ་ལ་ཡི་དམ་ཡིན་པ་ལ་ང་ཏང་ངོ་ཤེས་ཏེ་དེ་ནས་སྐྱབས་གནས་སུ་འཛིན་དགོས་སེ་ནོག་མོལ་ཏེ་དེ་ཟུག་ག་གསུང་ང་མཛད་ད་ནོག་ལེ། སྐྱོད་པ་སང་ད་འོ་ཙམ་ཞིག་ཡིན་ཞུ་ཅེས་ཡིན། ཇུ་ལེ།